ຢູ່ໃນເມືອງກຸງ ຢູ່ໃນໃຈກາງເມືອງ ແຕ່ມີປ່າຕົ້ນໄມ້ໃຫຍ່ມາກ ທ່ານຜູ້ຊົມ. ສະຫວັດດີຄັບ ພີ່ນ້ອງຝັ່ງລາວຝັ່ງໄທເນາະ, ມື້ນີ້ກໍມາພົບມາພໍ້ກັບບ່າວຍອດ ພີ່ນ້ອງ. ຖືວ່າມື້ນີ້ບ່າວຍອດໄດ້ມາເຫັນ ພີ່ນ້ອງ ໄດ້ມາເຫັນ ໄດ້ມາສຳຜັດເນາະ. ນີ້ຄືໄມ່ໃຊ່ຢູ່ໃນປ່າດົງດິບເນາະ, ໄມ່ໃຊ່ຢູ່ໃນປ່າອະເມຊອນ, ແຕ່ນີ້ຄືໃນໃຈກາງເມືອງກຸງເທບມະຫານະຄອນນັ້ນເອງ ພີ່ນ້ອງ. ຕອນນີ້ບ່າວຍອດກໍຢູ່ທີ່ສວນຈະຕຸຈັກເນາະ ພີ່ນ້ອງເນາະ, ສວນຈະຕຸຈັກນັ້ນເອງ. ເຊິ່ງວ່າບ່າວຍອດໄດ້ມາເຫັນນະ ພີ່ນ້ອງ, ປໍ ຄັ້ງແລກໃນຊີວິດເນາະ, ເປັນປ່າເລີຍ ພີ່ນ້ອງ, ເປັນປ່າເລີຍເນາະ, ປໍ ເປັນປ່າໃຫຍ່ເລີຍ. ກະຄັ້ງແລກໃນຊີວິດອີ່ຫຼີທີ່ໄດ້ມາເຫັນແບບນີ້ ພີ່ນ້ອງ. ແລະໃນປ່າ ພີ່ນ້ອງ ມີຖະໜົນ ປືດຕິໂທ້ເນາະ, ຖະໜົນ ພີ່ນ້ອງ, ຖະໜົນທີ່ເຮັດໃຫ້ຄົນຍ່າງນະ. ປ້າ ບ່າວຍອດຕື່ນເຕັ້ນມາກໆເນາະ ທີ່ໄດ້ເຫັນແບບນີ້ນະ ພີ່ນ້ອງ. ແຕ່ລະຈຸດ ແຕ່ລະຈຸດເນາະ ກໍຈະມີເຈົ້າໜ້າທີ່ ພີ່ນ້ອງ ທີ່ມາທຳຄວາມສະອາດເນາະ, ເຮັດໃຫ້ຖະໜົນດີເນາະ, ຖະໜົນງາມ ພີ່ນ້ອງເນາະ. ແຕ່ລະຈຸດ ແຕ່ລະຈຸດເນາະ ກໍຈະມີໝ່ອງຖິ້ມຂີ້ເຫຍື້ອ ຫຼືວ່າຖິ້ມຂະຫຍະເນາະ, ແລ້ວກໍມີເຈົ້າໜ້າທີ່ທີ່ມາທຳຄວາມສະອາດ ພີ່ນ້ອງ, ທີ່ມາທຳຄວາມສະອາດໃນ ນະ ຕົງນີ້ ພີ່ນ້ອງ. ແຕ່ລະຈຸດ ແຕ່ລະຈຸດກໍຈະບໍ່ຄືກັນ, ແຕ່ສັງເກດໄດ້ເລີຍ ພີ່ນ້ອງ, ຕົ້ນໄມ້ເນາະ, ຕົ້ນໄມ້ມີອາຍຸເປັນຮ້ອຍໆປີເນາະ, ແຕ່ວ່າຢູ່ໃນເມືອງກຸງ ພີ່ນ້ອງ. ປາດຕິໂທ້ ອີ່ພໍ່ອີ່ແມ່ມາເບິ່ງຊ່ອຍຂ້ອຍແດ່ ຊ່ອຍຂ້ອຍແດ່ເນາະ. ປາດຕິໂທ້ ເບິ່ງຖະໜົນ ພີ່ນ້ອງ ຢູ່ໃນປ່ານະ ພີ່ນ້ອງ, ຢາກໃຫ້ເບິ່ງຖະໜົນຢູ່ໃນປ່າ. ປາດຕິໂທ້ເນາະ ອີ່ພໍ່ອີ່ແມ່ເອີຍ, ບ່າວຍອດກໍບໍ່ໄດ້ເຄີຍມາສຳຜັດແບບນີ້ຈັກເທື່ອເນາະ. ບຶດ ພີ່ນ້ອງເນາະ. ເບິ່ງ ພີ່ນ້ອງ ນີ້ຄືທຳມະຊາດເນາະ, ທຳມະຊາດທີ່ຄົນໄທສ້າງຂຶ້ນ ພີ່ນ້ອງ, ໄມ່ໄດ້ສ້າງດ້ວຍ AI ເນາະ. ບຶດ ບ່າວຍອດກະຄັ້ງແລກໃນຊີວິດເນາະ ທີ່ໄດ້ເຫັນຕຶກສູງຢູ່ໃນປ່າເນາະ. ຄັນບ່າວຍອດເວົ້າແລ້ວກະຊິວ່າບ່າວຍອດຍ້ອງນະ ພີ່ນ້ອງນະ, ເປັນປ່າຈິງໆນະ. ນີ້ນະ ພີ່ນ້ອງ ນີ້ປ່ານີ້ນະ ປ່ານີ້, ແຕ່ວ່າຫັນມາກະມີຕຶກ ພີ່ນ້ອງ. ປາດຕິໂທ້ເນາະ, ເບິດຄຳຊິເວົ້າ ເບິດຄຳຊິເວົ້າ ພີ່ນ້ອງ. ນີ້ຄືຕຶກຢູ່ໃນປ່າ, ປ່າຢູ່ໃນເມືອງກຸງເນາະ. ປາດຕິໂທ້ ປາດ ພີ່ນ້ອງ, ນີ້ແຫຼະບ່າວຍອດໄດ້ເຫັນໄດ້ສຳຜັດເນາະ, ຄັ້ງແລກໃນຊີວິດ ພີ່ນ້ອງ. ແຕ່ວ່າບ່າວຍອດຈະໃຫ້ເບິ່ງເນາະ, ນີ້ເປັນສິ່ງໜຶ່ງເນາະ ທີ່ຄວາມເປັນເອກະລັກຂອງຄວາມເປັນໄທນະ ພີ່ນ້ອງ, ນັ້ນກໍຄືຄວາມສະອາດເນາະ, ນັ້ນກໍຄືຄວາມສະອາດຂອງຖະໜົນ ພີ່ນ້ອງ, ຄວາມສະອາດຂອງຖະໜົນເນາະ. ຖະໜົນນີ້ນີ້ນະ ພີ່ນ້ອງ, ຄົນຍ່າງເອົາໄວ້ໃຫ້ນັກທ່ອງທ່ຽວຍ່າງມາຫຼິ້ນມາຊົມເນາະ, ສາມາດເຂົ້າມາໝ່ອງນີ້ໄດ້ເນາະ, ສາມາດເຂົ້າມາໝ່ອງນີ້ໄດ້ເນາະ. ເຊິ່ງວ່າຫຼາຍຄົນກະ ບ່າວຍອດຄືຕື່ນເຕັ້ນແທ້ເນາະ, ບໍ່ເຄີຍເຫັນ, ບ່າວຍອດບໍ່ເຄີຍເຫັນອີ່ຫຼີເນາະ. ບ່າວຍອດບໍ່ເຄີຍເຫັນອີ່ຫຼີ. ເຊິ່ງວ່າມື້ນີ້ຄັ້ງແລກໃນຊີວິດທີ່ໄດ້ມາສຳຜັດ ທີ່ໄດ້ມາເກັບກ່ຽວເນາະ ປະສົບການແບບນີ້ໃຫ້ພີ່ໃຫ້ນ້ອງໄດ້ເບິ່ງກັນ. ປາດ ພີ່ນ້ອງເນາະ, ບ່າວຍອດໄດ້ເຫັນເນາະ, ບ່າວຍອດໄດ້ສຳຜັດ. ເບິ່ງ ພີ່ນ້ອງ ເບິ່ງ ເບິ່ງ ບ່າວຍອດຈະກັບໄປຖາມເນາະ, ຖາມບ່າວແຈັບ. ສະຫວັດດີຄັບ ບ່າວແຈັບ. ສະຫວັດດີຄັບ ພີ່ນ້ອງ. ອັນນີ້ສວນຫຍັງນີ້? ສວນຈະຕຸຈັກແມ່ນບໍ່? ສວນຈະຕຸຈັກ ບ່າວຍອດ. ກວ້າງຫຼາຍບໍ່? ຈັກເມັດ? ໂອ້ ໃຫຍ່. ຈັກໄຮ່ນີ້? ບ່າວຍອດກໍບໍ່ຮູ້ໃນເລື່ອງຂອງເນື້ອທີ່ພື້ນທີ່ທີ່ຂອງສວນເນາະ, ແຕ່ວ່າ ຖືວ່າໃຫຍ່. ນີ້ ອັນນີ້ຢາກຖາມ ຢາກສອບຖາມອ້າຍແຈັບ. ອັນນີ້ຄືມີໃຜແດ່ ແບບວ່າລົດນີ້ສາມາດວິ່ງໄດ້ບໍ່? ລົດວິ່ງໄດ້ ເພາະລົດວິ່ງໄດ້ຈະເປັນລົດທາງທີ່ເພິ່ນເກັບຂະຫຍະຫັ້ນນະ. ອໍ ແຕ່ຖ້າວ່າຄືເຮົາຂີ່ລົດເຂົ້າມານີ້ກໍບໍ່ໄດ້ເນາະ? ບໍ່ໄດ້ແລ້ວ. ອໍ ມີຈັກກະຍານ ມີຄົນວິ່ງ. ອັນນີ້ຄືທຳໃຫ້ຄົນເດີນ ຄົນວິ່ງເນາະ ແລະ ຖ້າຈັກກະຍານກໍສາມາດເຂົ້າມາໄດ້ເນາະ. ແມ່ນໆ ພີ່ນ້ອງ ນີ້ພີ່ນ້ອງ ນ້ຳກໍສະອາດເດ້ພີ່ນ້ອງເດ້ ນ້ຳກໍສະອາດແຮງ. ກໍມີແຕ່ຕາເທວະດາພີ່ນ້ອງ ຕາເທວະດາ ບ່າວຍອດຮ້ອງນີ້ຕາເທວະດາເບິດເດີ. ຊິພາບ່າວຍອດໄປໃສ? ບ່າວຍອດຫຼົງບໍ່ໄດ້ໃດ. ພາບ່າວຍອດພາຄົນປ່າມາໃນເມືອງ. ຕື່ນເຕັ້ນມາກໆນະ ບ່າວຍອດຕື່ນເຕັ້ນອີ່ຫຼີ ຕື່ນເຕັ້ນອີ່ຫຼີ. ສະບາຍດີກ່ອນບ່າວຍອດ ສະບາຍດີກ່ອນ. ສະຫວັດດີຄັບ ສະຫວັດດີຄັບ FC ບ່າວແຈັບທຸກໆຄົນນະຄັບເນາະ. ມື້ນີ້ບ່າວຍອດກະ ໄດ້ມາເຫັນເນາະ ໄດ້ມາສຳຜັດ ກໍເລີຍຕື່ນເຕັ້ນມາກໆເນາະ ຕື່ນເຕັ້ນມາກໆ ຖືວ່າເປັນຄັ້ງແລກໃນຊີວິດວ່າຊັ້ນວ່າໄດ້ ເຊິ່ງວ່າຕື່ນເຕັ້ນມາກໆເລີຍພີ່ນ້ອງ. ຕື່ນເຕັ້ນໃນທີ່ນີ້ບໍ່ໄດ້ແມ່ນວ່າຄອນເທັນເດ້ ຕື່ນເຕັ້ນຈິງໆນະ ຕື່ນເຕັ້ນຈິງໆເລີຍ ແບບວ່າທີ່ໄດ້ມາເຫັນແບບວ່າຕຶກຢູ່ໃນແບບວ່າປ່າຫັ້ນນະ ຕຶກຢູ່ໃນປ່າແບບນີ້ ບໍ່ໄດ້ຄິດວ່າຢູ່ໃນປ່າແບບນີ້ຈະມີຕຶກສວຍງາມແບບນີ້ນະ ແລ້ວກໍຈະມີຖະໜົນແບບນີ້ນະພີ່ນ້ອງເນາະ ເປັນຖະໜົນທີ່ແບບວ່າ ຖ້າຫາກວ່າຄືເຮົານີ້ບໍ່ໄດ້ອອກເງິນເອງເນາະ ຖະໜົນທີ່ແບບວ່າດີໆແບບນີ້ກໍຈະບໍ່ເກີດຂຶ້ນເນາະ ກໍບໍ່ຮູ້ວ່າຈະໄດ້ໃຊ້ຫຼືບໍ່ ແຕ່ນີ້ເຮັດໃຫ້ຄົນຍ່າງເນາະ ແມ່ນບໍ່ ຈະເຮັດໃຫ້ຄົນຍ່າງ ບໍ່ແມ່ນທາງມໍເຕີເວເດ້ພີ່ນ້ອງເອີຍ ບໍ່ແມ່ນທາງມໍເຕີເວເນາະ ຄົນເດີນເນາະ ຄົນວິ່ງອອກກຳລັງກາຍ. ບ່າວຍອດກໍຕື່ນເຕັ້ນມາກໆນະພີ່ນ້ອງເນາະ. ເຢັນບໍ່? ຮູ້ສຶກເຢັນບໍ່ຢູ່ຕົງນີ້? ເຢັນ ເພາະວ່າມັນມີອາກາດຂອງແບບວ່າບໍລິສຸດນະ ແບບວ່າມີຕົ້ນໄມ້ໃຫຍ່ໆເນາະ. ອັນນີ້ຄືຄົນໄທເພິ່ນຄິດ ແລ້ວກໍເພິ່ນສ້າງເນາະ. ເບິ່ງຕົ້ນໄມ້ເນາະ ຕົ້ນໄມ້ນີ້ ແຕ່ລະຕົ້ນນີ້ບໍ່ໄດ້ຕ່ຳກວ່າ 30-40 ປີ ຕົ້ນນີ້ນະ ຄື ແຕ່ວ່າບໍ່ໄດ້ແມ່ນວ່າມັນເກີດຂຶ້ນເອງ ແຕ່ວ່າເພິ່ນປູກພີ່ນ້ອງ ເພິ່ນປູກ. ນີ້ຄືແນວຄິດຂອງຄົນໄທພີ່ນ້ອງ ເຮັດໃຫ້ບ່າວຍອດມາເຫັນແລ້ວບ່າວຍອດຫຼົງໄຫຼນະ ບ່າວຍອດກໍ ປະເທດໄທນີ້ເພິ່ນປູກເນາະ ເພິ່ນປູກ. ປະເທດບ້ານເຈົ້າໄດ້ສະ? ບ້ານບ່າວຍອດກໍຕັດໄມ້ເລື່ອຍຂາຍແລ້ວ ບ້ານບ່າວຍອດ ບ່າວຍອດກໍໃຫຍ່ມາກັບກິດຈະການແບບນີ້ ຫຼືວ່າທຳແບບນີ້ນະ ຖ້າຫາກເຮົາບໍ່ທຳ ເຮົາບໍ່ມີກິນ. ວິຖີຊີວິດເປັນເຊັ່ນນັ້ນ. ຖາມວ່າ ເພາະຄວາມຈົນ ຄວາມຈົນ. ຖາມວ່າຂະໂມຍບໍ່? ບ່າວຍອດກໍບໍ່ໄດ້ຂະໂມຍເນາະ ກໍຊື້ແບບວ່າ ຄືບ້ານບ່າວຍອດກໍຈະມີພື້ນທີ່ຂອງແຕ່ລະບຸກຄົນ ກໍຈະໄປຊື້ແລ້ວກໍຕັດຂາຍ ສ່ວນຫຼາຍມັນຈະແບບນັ້ນ. ເພາະວ່າຖ້າຫາກເຮັດແບບນີ້ກໍຄືຊາວບ້ານທຳມະດາກໍຄືຈະເຮັດບໍ່ໄດ້ເນາະ. ແລະຢູ່ໃນໝູ່ບ້ານ ແບບວ່າຢູ່ໃນຕົວເມືອງ ໃນອຳເພີນີ້ກໍບໍ່ມີນະແບບນີ້ນະ. ອັນນີ້ບ່າວຍອດເວົ້າຄວາມຈິງ ສຸດຍອດເນາະ ສຸດຍອດອີ່ຫຼີພີ່ນ້ອງ. ຄືທຸກຄົນຄັບ ກໍຄືບ່າວຍອດນີ້ ທຸກຄົນອາດຈະວ່າເຫັນບ່າວຍອດຜ່ານທາງໜ້າຈໍຢູ່ ແຕ່ຢ່າລືມວ່າບ່າວຍອດບໍ່ເຄີຍເຂົ້າມາກຸງເທບນະທຸກຄົນ. ບ່າວຍອດມາທຳງານໃນປະເທດໄທກໍຈິງ ແຕ່ຢູ່ໃນຕ່າງຈັງຫວັດ ຢູ່ທີ່ລະຍອງເນາະ ເພິ່ນກໍຢູ່ໃນສວນທຸລຽນເນາະທຸກຄົນ ແລ້ວກໍເພິ່ນກັບໄປຢູ່ລາວເນາະ ກັບລູກກັບເມຍເພິ່ນເນາະ ແລ້ວກໍໄປຢູ່ທົ່ງໄຮ່ທົ່ງນາ ຢູ່ຮົ້ວຢູ່ສວນ. ບາດທີນີ້ເພິ່ນກັບເຂົ້າມາອີກເນາະ ກັບເຂົ້າມາກຸງເທບເນາະ ກາຍເປັນວ່າສຸດຍອດ. ເພິ່ນໄດ້ເຫັນແບບນີ້ເພິ່ນຕື່ນເຕັ້ນ. ປາດ ພີ່ນ້ອງ ພີ່ນ້ອງ ງາມອີ່ຫຼີ ງາມອີ່ຫຼີ ປຶດ ໂທ້ ພຸ້ນນະ ອີ່ພໍ່ອີ່ແມ່. ຈະເລີນວິໄລ ມັນກໍເປັນເລື່ອງປົກກະຕິ ທຸກຄົນທີ່ຈະຕື່ນເຕັ້ນ. ບ່າວຕົ້ນໄປແກ່ໃດແລ້ວ ບ່າວຕົ້ນນະ? ຕອນນີ້ບ່າວຍອດ ງາມໄປເບິດເນາະ ບ່າວຍອດເນາະ. ງາມໄປເບິດ ເຂົ້າຮົ່ມກ່ອນ ງາມໄປເບິດ ເຂົ້າຮົ່ມກ່ອນ. ປາດ ນີ້ຄືໄມ່ໄດ້ເກັບເງິນຈາກຊາວບ້ານນະພີ່ນ້ອງນະ ນີ້ໄມ່ໄດ້ເກັບເງິນຈາກຊາວບ້ານ ນີ້ຄືພາສີຂອງຄົນໄທພີ່ນ້ອງ ສ້າງເອງ ສ້າງຂຶ້ນ ເກັບເງິນ ເອົາເງິນຈາກນັກທ່ອງທ່ຽວເນາະ ທີ່ເຂົ້າມາໃນປະເທດພີ່ນ້ອງ. ປາດໂທ້ເນາະ ຂຽວພີ່ນ້ອງ ນີ້ພີ່ນ້ອງ ນີ້ຄືຄວາມສວຍງາມເນາະ ຂອງປະເທດໄທພີ່ນ້ອງ. ຕອນນີ້ບ່າວຍອດກະມາເຫັນເນາະ ໄດ້ມາສຳຜັດຕົວຈິງແລ້ວ. ປຶດໂທ້ ນີ້ຄືປະເທດໄທເດ້ພີ່ນ້ອງເດີ. ບ່າວຍອດກະຄິດນະ ທີແລກບ່າວຍອດຄິດວ່າບ່າວຕົ້ນນີ້ໄປຖ່າຍຢູ່ໃສເນາະ ແທ້ຈິງມາຖ່າຍຢູ່ໝ່ອງນີ້ເນາະ. ປຶດໂທ້ ສວຍງາມອີ່ຫຼີພີ່ນ້ອງ ສວຍງາມອີ່ຫຼີ. ນີ້ຄືຕົ້ນໄມ້ທີ່ເປັນຄົນໄທສ້າງຂຶ້ນພີ່ນ້ອງ ບໍ່ໄດ້ແມ່ນສ້າງຈາກພາບ AI ເນາະ ບໍ່ໄດ້ຕັດຕໍ່ເນາະ. ນີ້ກະເປັນອີກໜຶ່ງເລື່ອງລາວທີ່ໜຸ່ມລາວຄົນບ້ານນອກມາເຫັນແບບນີ້ ຕື່ນເຕັ້ນມາກໆ. ສະຫວັດດີຄັບ FC ບ່າວສົມໝາຍເນາະ ຖືວ່າມື້ນີ້ບ່າວຍອດກະໄດ້ມາເຫັນແລ້ວ ມາເຈີແລ້ວ ຕື່ນເຕັ້ນມາກໆເນາະ ສວຍງາມມາກໆ. ເບິ່ງພີ່ນ້ອງ ປາດຕິໂທ້ ອີ່ຫຼີ ບໍ່ເຄີຍເຫັນແບບນີ້ຈັກເທື່ອເນາະ. ປາດ ມີບໍ່ແບບນີ້ບ້ານນີ້? ບໍ່ມີແລ້ວເນາະ ບໍ່ເຄີຍເຫັນ ຊິເຄີຍເຫັນຈັກເທື່ອແບບນີ້ ບໍ່ມີເດ້ພີ່ນ້ອງເດ້ ບໍ່ມີເນາະ. ກະສຳລັບມື້ນີ້ເນາະ ບ່າວຍອດກະຊິຂໍລາພີ່ລານ້ອງໄປກ່ອນພີ່ນ້ອງເດີ. ຄລິບໜ້າດຽວວ່າຕໍ່ກັນໃໝ່ເນາະ. ສຳລັບມື້ນີ້ບ່າວຍອດຊິຂໍກ່າວຄຳວ່າສຳບາຍ.